ཟེར། འདུག་མཁན་ཅིག་ཁའི་སྐེ་ཁོ་བཅག་ཟེར། འདི་གི་གཞུག་ཏུ་པུ་ལི་སི་ལག་གིན་ཐོན་ནས་ན་ཁོའི་རྡུང་སེ་ན་པགས་པ་བཅད་དེ་ཧན་མ་སང་བཅག་ཟེར། ཨ་ལི་བུལ་བ་ས་ནི་ཕེ་ཀོ་སི་སྣ་བི་ཧན་ཀུ་ལ་བར་ཏུལ་ཅིག་ཡང་སི་ཀོ་ཅུག་ཇུ། ག་བར་ཏུལ་ཟེར་དུ་སེ་ཇུ། ཤུ་ཀུར་བི་ཟད་པོ་སི་བེད་ཅོ་སེ་དུན་ཡ་ད་པོ་དོ་བི་ཐོག་ཏུ་ང་ཏང་ལ་སྐར་མི་ཅ་ར་གན་བེ་སེ་ཡོད་བུ་ན་ཧ་ཟ་རང་། ཀ་ཡང་ཡི་ཀོ་ཅི་ཏབ་སེ་ཀྲོ་ན་ན་ཟེད་པོ་ཅི་ཁྲོ་ཆ་ན་ག་ར་ཟེད་ཀོ་ཅི་ཁྱོང་སེ་ཤ་ན་བྲ་ཟེད་ཡ་རི་ལན་ཅུག་ཕི་དེ་སོག་སག་སུ་དུ་གེ་དེ་སེ་ས་བ་རིང་ནུ་སུ་དུ་གེ་དེ་བྲག་གི་བ་རིང་ནུ་སུ་དུ་གེ་དེ་ཆོ་ཙེ་ཁ་རིང་ནུ་ད་ཀ་ནི་གོས་ཀ་ཁེ་རེ་ན་སྤྱོད་ཁུ་ཏི་ནང་པོ། ཨ་མ་དེ་སོག་སག་པོ་ས་ལིང་ན་ང་ཡ་རིང་ཅན་པེ་སེ་ལ་ན་ཅུག་སེ་ཕེ་སེ་ན། زبردست۔ ཧ་ཇི་ཅ་ལག་ལ་པེ་རོ་ངི་ན་ཅུ་ཨ་ཚུ་རེ་ཡིན་ཚ་པོ་སྟོ་རེ་ན་མི་ལ་ཧ་ཀི་ལམ་པོ་ནོ་རེ་སྐྱི་ལ་ཏང་འཇམ་ཙམ་ཚ་སྒོ་ཁེ་རེ་ཀྲང་ཀྲང་བྱ་སེ་ཡོད་ནོར་པོ་ཁ་ཡིག་ལ་ཁོ་ཏི་མ་ལུན་ཅེ་ཤེ་སེ་ཇི་ངེ་མུར་དོ་སམ་བེ་སེ་ཡོད་ཨ་ཚུ་ཡིན་ཚ་པོ་སྟོ་རེ་མ། མ་ཇི་ཏི་འོད་ལ་བེ་སེ་ཡོད་ཧོས་མོ་ཟ་ཀད་མིན་མ་སུ་རེ་སན་དོ་པེ་ནེ་ག་བེ་སེ་ཡོད། ཡོད་ལ་ས་ཇན་ཌི་ནུ་པེ་ནེ་མེད་པ་ན་སེ་ཀ་ས་ཁ་ཏི་རིན་པོ་ཁུ་རེ་ཤོ་རེ་བོ་པན་ཇབ་ཁོ་སོང་སེ་ཨེ་ཀ་གུན་དོན་ན་ཁོག་རག་སེ་འདུག་མཁན་ཅིག་ཁའི་སྐེ་ཁོ་བཅག་སེ། འདི་གི་གཞུག་ཏུ་པུ་ལི་སི་ལག་གིན་ཐོན་ནས་ན་ཁོའི་རྡུང་སེ་ན་པགས་པ་བཅད་དེ་ཧན་མ་སང་བཅག་སེ། གོ་པ་དེ་གོ་པ་ང་ངི་བེས་པི་དེ་ལ་སེ་ངན་པོ་ག་ལ་ཅི་སོང་། زبردست جو، زبردست۔ དེ་ལ་ངན་པོ་ག་ལ་ཏུ་སོང་། ལེ་བུ་སྟྲིང་ཁྱང་ངི་སི་ཇུམ་བོ་ན་ངར་མོ་མེད་པ་ཁྱང་ངི་སི་ཟ་མེད། ཁྱེ་རིང་སྐལ་ཕོ་བྱ་ན་ཨ་ཉི་ཨ་ཏ་ལ་ཉི་ཀ་ཧོང་སི་ཉི་ཀ་ཀ་ཕོ་ནོན་ལ་མི་ནེ་ཡུལ་སྐྱིལ་ལི་སྐྱིལ་ལ་ག་ཤ་ཇིང་ཀུན། ང་ལ་མིན་ཚད་ཨེ་ནི་ལྕང་མོ་པ་ཆོ་གོ་ཡོད་པི་མོར་ཙིག་ཡོད་པི་ག་ཡིན་ཁྲག་ཡོད་པི་དེ་ཞིང་ཀུན་ང་ལ་ཡོད་ཟུག་ན་ཅི་ཡིག་པ་ཞིང་ཅི་ཁ་ཡིག་ཅོ་སེ་ན་ང་བློན་པོ་ལྐོག་སེ་བཏང་ངེ་དེ་པ་དོ་སེ་ང་ལ་མེད་པ་ན་ངིས་ཡིན་ན་ཏི་ཡང་ཤ་ལ་ཏ་ཡ་ཡོད། ལེ་བུ་སྟྲིང་ང་ཏི་བུའི་བག་སྟོ་ནི་སིང་བཟང་ན་ཧི་ལིང་མེར་ག་ཁ་ནི་སྙིང་ག་སི་མན་སོང་ན་རེ་ཨིན་པ། སོང་ན་རེ་ཨིན་པ། བུ་སི་ཟམ་ཁ་དང་ཧ་ཇི་ཅ་ལ་གི་བོང་ངོ་ལེ་ཨ་ཏ་བེན་ན་ངི་བག་སྟོན་ཧ་ཇི་ཅ་ལ་གི་བོང་ངོ་ཁྱོང་མིན་ན་ཁྱོང་མེན་ན་ང་བལ་ཁུར་བ་ཏ་ཡར་མེད། ལེ་ཧ་ཇི་ཤ་ཟེ་ཁྱེ་རི་ང་ཁྱེ་རི་བུ་མི་ཀ་སྐོ་རི་ཅོ་ལ་མ་ལ་བྱ་ལ་ཏ་ཡར་ཡོད། ཧ་ཇི་ཅ་ལ་གི་ན་ཏིང་ལྕགས་ཐེན་ཤོང་སེ་ན་ཤ་རི་ཀ་ན་ཟེར་ཇུ། ངི་བོང་ངེ་སྐད་པ་ན་ས་ཁ་མ་མི་ཏ་མ་ཅོ་རོང་སྐད་པི་ཀ་མི་ཀལ་བ་ཁེ་དི་བ་ནོ་ལ་ས་མི་ལྟ་ལོ་ལ་ཐུ་རུ་ཡོད་པི་ག་ཤ་ཞིང་ངི་བོང་ངེ་མིན་ཏ་སི་ཀ་ཏ་ན་ངི་བོང་ངེ་བག་སྟོན་ནི་རལ་པོ་དེ་སེ་རང་བྱ་ལ་ཏ་ཡར་ཡོད། ལེ་ཧ་ཇི་ཨ་མ་སྤེ་རག་གསུམ་བཞེས་ཏེ་ཡོད་ཚུག་ཅི་ཅི་ཡོད་ཚུག་ངི་བོང་ངེ་བག་སྟོན་ནི་རལ་པོ། ངི་བོང་ངེ་བག་སྟོན་ནི་ཧར་ཅ་བ་རིན་50,000 པེ་ནེ་ཁྱོང་སེ་ཤ་རི་ཀ་རྩི་སེ་བཏང་ན་ངི་བོང་ངེ་བག་སྟོན་ནི་རལ་པོ་དོ་སེ་རང་བྱ་ལ་ཏ་ཡར་ཡོད། اللهم صل على محمد وآل محمد.